ܕܝ ܬܚܪܙܬܝܕܢ، ܘܗܪ ܟܐ ܟܘܒܥܢܐ ܒܫܪܠܐ ܡܫܪܢܐ ܥܡ ܐܠܝܣ ܚܠܦ. ܡܝܩܪܐ ܐܠܝܣ، ܐܕܝܘܡܐ ܗܘܠܟܘ ܬܥܒܐ ܣܓܝ ܐܕܝܘܡܐ ܒܘ ܡܙܠܐ ܘܡܬܝܐ ܘܒܫܘܠܢܝ. ܐܝܢܐ ܩܕ ܗܘܐ ܚܣܝܐ ܡܥܠܝܐ، ܦܬܝܚܐ ܚܕ ܡܫܓܠ ܘܕܡܪ، ܕܠܐ ܟܡܬܦܩܝ ܐܕܝܘܡܐ ܐܘ ܦܣܩܘܢܐ ܕܡܝܬ. ܡܢ ܓܠܘܙ ܡܝܣܡ. ܗܬܘ ܡܫܟܠ ܓܘ ܓܒܪܝܬܢܐ. ܐܝ ܕܪܒܐ ܩܘܕܪܝܬܘ ܕܐܕܝܘܡܐ ܐܗ ܚܣܝܢܝ ܕܡܝܕܝ ܘܕܡܛܝܥܝ ܐܕܝܘܡܐ ܠܘ ܦܣܩܘܢܐ ܕܘ ܦܛܪܝܪܟܬܐ ܘܕܘ ܣܘܢܗܕܘܣܬܐ. ܚܘܕ ܥܠܡܘܝܐ ܡܘ ܟܣܝܡܝܬܘ؟ ܐܚܢܐ ܡܝܩܡ ܟܠ ܡܝܕܝ ܠܐ ܟܒܥܝܢܐ ܓܒܪܝܢܐ ܚܣܝ̈ܐ ܡܢ ܟܠܘܙ ܡܣܝܡܝ ܒܨܒܘܬܐ ܕܐ قرارات ܕܘ ܣܘܢܗܕܘܣ ܡܩܕܫܐ. ܐܝܢܐ ܩܕ ܟܡܝܕܝ قرارات ܘܗܢܐ داخل ܕܐ قراراتܢܝ ܐܝܢܐ ܩܕ ܟܡܝܡܘܕܝ، معناتها ܝܘܠܘ ܬܬܝ ܘܕܡܬܦܩܝ قراراتܢܝ. ܠܐ ܟܡܬܦܩܝ ܠܗ؟ ܐܝܢܐ ܩܕ ܠܐ ܡܬܦܩܝ ܠܗ ܘܫܘܠܘ direct ܕܘܥܪܝ ܢܩܝܘ ܠܘ ܪܫܘܢܐ ܕܘ ܟܠܝܪܘܣ ܗܘ ܕܟܬܝܘ سيدنا ܐܘ ܦܛܪܝܪܟܐ، ܐܝ مسؤولية ܠܘ ܟܕܥܪܘ، ܟܠܘܙܡ ܓܘܒܠܢ، ܡܘ ܣܒܒ ܗܢܐ ܠܬܐ حق ܕܡܬܡܪܕܝ ܚܕ ܚܣܝ̈ܐ ܕܟܬܢܐ ܒܘ قرارانܘ، ܕܘܬܢ ܬܘܪܝ قرار، ܕܡܝܢܐ ܐܕܝܘܡܐ ܐܘ ܡܝܕܝ ܕܗܝܘ 27 ܚܣܝ̈ܐ ܟܬܘ ܒܘ ܣܘܢܗܕܘܣ، ܡܢܝܗܝ ܕܡܝܢܐ ܟܡܘ ܬܪܝ ܬܠܘܬܐ ܠܬܘܝ ܒܘܪܢܝܐ ܘܠܒܥܝ ܘܚܫܒܝ ܘܠܐ، ܟܠܗ ܐܗ ܚܣܝ̈ܐ ܐܚܪ̈ܢܐ ܐܝܢܐ ܩܕ ܟܡܝܕܝ قرار ܚܕܢܘ، ܡܦܬܟܪܝ ܟܠܗ ܟܡܬܕܟܠܝ ܒܢܐ ܒܪܫܐ ܕܬܝ ܠܘ. ܘܥܡܢܘ ܐܝ ܥܕܬܬ̈ܐ ܟܠܗ ܚܝܘ، ܘܪܫܝܕܐ سيدنا ܐܘ ܦܛܪܝܪܟܐ ܝܘ. ܘܚܣܝ̈ܐ ܠܬܝܘ ܐܝܢܐ ܩܕ ܟܡܘܕ ܟܠ ܚܕ ܡܪܥܝܬܘ، ܐܝ ܡܪܥܝܕܝܘ ܚܕ ܗܘܝܘ ܐܘ ܡܠܕܝܕܐ ܡܢ ܕܘܒܥ ܓܣܠܐ. ܠܐ ܟܘܐ ܗܘܟܐ. ܡܨܘܪܬܘ ܝܘ. ܝܥܢܝ ܡܐ حق ܕܬܟܘ ܝܘ ܕܡܕܟܠܝܬܘ ܒܫܘܠܢܝ؟ ܝܐ ܚܕ ܟܠ ܚܕ ܥܠܡܘܝܐ، ܟܘܗܢܐ، ܚܕ ܣܘܪܝܘܝܐ، ܚܕ ܡܫܝܚܘܝܐ، ܐܘܢܘ ܟܡܬܝܩܢܘ ܟܠ ܣܘܪܝܘܝܐ ܟܬܠܗ حق، ܐܝܢܐ ܩܕ ܚܘܙܐ ܡܝܕܝ ܠܐ ܟܡܠܟ، ܝܥܢܝ ܐܘܢܘ ܟܡܫܝܢܘ ܡܝܢܘ ܚܕ ܝܘܡܐ، قرار ܣܘܢܗܕܘܣ ܩܕܝܫܘ. ܗܢܐ ܕܟܡܝܕܝ ܠܗ ܒܘ وقت ܕܟܠܘܬܡܝ ܒܘ ܣܘܢܗܕܘܣ. ܘܗܢܐ ܕܠܐ ܡܬܦܩܝ ܠܗ. ܒܣ بعين وقت ܟܡܫܕܪܝ ܠܗ ܠܢܐ ܒܪܫܝܐ ܕܟܠܗ ܟܒܥܝ ܕܡܬܦܩܝ ܠܗ. ܐܝ ܕܪܒܐ ܐܗ ܥܠܡܘܝܐ، ܐܝܢܐ ܩܝܐ ܦܐܫ ܟܡܨܢܬܝ على قرار ܕܟܢܘܦܩ ܒܘ ܣܘܢܗܕܘܣ. ܐܝ ܕܪܒܐ ܡܨܢܬܝ على قرارات ܕܟܡܢܫܪ قراراتܢܝ ܒܘ ܣܘܢܗܕܘܣ ܩܕܝܫܘ ܢܦܝܩܝ ܟܠܘܙܡ ܡܬܦܩܝ. ܗܕܟ ܟܘ شكوك ܒܘ ܫܘܓܠܢܘ ܟܚܘܪܘ ܫܘܓܠܐ ܕܝ ܥܕܬܘ، ܘܗܕܟ ܡܬܪܘ ܥܠ ܝ ܥܕܬܘ، ܘܥܠ ܘܝ ܡܢ ܕܡܗܝܡܢܐ غلبة ܘܗܝܟ ܡܝܕܝ ܕܠܬܝܘ ܟܝܣܘ. ܠܓܢܘܟ ܐܚܢܐ ܠܐ ܟܡܝܢܐ ܓܒܪܝܢܐ، ܒܣ ܐܚܢܐ ܟܡܬܡܢܝܢܐ ܐܗ ܚܣܝ̈ܐ ܕܟܬܐ ܐܗ ܫܘܠܢܝ، ܕܠܘ ܓܒܪܝ ܗܢܐ ܡܬܟܬܝܘ ܐܘ ܫܘܓܠܬܐ، ܐܘ ܥܡܠܬܐ، ܕܡܥܡܪ ܝܐ ܥܕܬܘܬܘ، ܠܬܝܘ ܕܡܚܪܒ ܝܐ ܥܕܬܘܬܘ. ܘܝ عمارة ܕܐ ܥܕܬܘܬܘ، ܟܠ ܚܣܝܘ ܟܘܕ ܐܝ ܕܪܒܐ ܟܘܝܘ، ܒܘ ܚܘܪܡܘ ܠܐ ܟܘܝܘ، ܒܘ ܬܪܘܕܘ ܕܝ جماعة ܡܝ ܥܕܬܘ ܠܐ ܟܘܝܘ، ܒܘ ܬܪܘܕܘ ܕܠܐ ܒܕܢ ܣܢܬ ܠܐ ܟܘܝܘ، ܟܠܘܙܡ ܒܠܒܘ ܒܣܝܡܘ، دائما ܡܝܕܝ ܡܬܠܘ روحية ܝܫܘܥ ܡܫܝܚܘ، ܐܝܢܐ ܩܕ ܟܬܘܐ ܥܠ ܨܠܝܒܘ. ܡܢ ܡܠܗ مقابل ܕܐܢܝ ܕܨܠܘܒܐ. ܐܝܢܐ ܩܕ ܚܝܪܝ ܒܚܙܝܬܝܘ، ܩܕ ܡܫܒܗܝܢܐ ܠܢܐ ܩܝܘ ܩܕ ܡܚܩܬܢܢܝ. ܝܐ رب سامحن. ܝܐ. ܘܐܝܢܐ ܩܕ ܠܐ ܣܝܡܝ ܐܘܟܐ، معناتها مع خدمة ܒܝܟ ܩܕ ܡܢ سيدنا ܚܣ ܝܘܚܢܘ. لازم ܟܡܠܬ ܠܗ ܗܬܝ. مسامحن، لأن ܠܐ ܟܘܕ ܥܝܡ ܟܣܝܡܝ. ܠܐ ܟܘܕ ܥܝܡ ܟܣܝܡܝ. ܒܣ ܟܒܥܝܢܐ ܟܝܬܘ ܫܐ ܟܘܕ ܥܝܡ ܟܣܝܡܝ ܣܕܐ. ܐܝܢܐ، ܗܣܬ ܒܕܘܟܬܘܪ. ܥܡ ܗܪܟ ܒܣ ܥܡ ܗܪܟ ܣܢܐ حتى ܕܘܕ ܥܝܡ ܟܣܝܡܝ ܣܢܐ دائما ܡܐ واجب ܕܘ ܚܣܝܘ، ܕܘ ܟܘܗܢܘ، دائما ܕܘ ܝܡ ܣܡܚܘܢܘ ܝܐ سيدنا. ܠܐ ܝܒܐ ܡܘܝܕ انتقام، ܟܪܡܠ ܕܚܕ ܟܣܘ ܝܡ غلط مقابل ܕܝܕܗ. ܬܘܕܝ ܐܚܘܢܐ ܐܠܝܣ. ܡܝܩܪܐ ܫܡܥܘܢ، ܐܕܝܘܡܐ ܡܥܠܝܘܬܐ ܕܡܪܝ ܩܠܝܡܝܣ ܐܘܓܝܢ ܩܦܠܢ ܕܟܘܚܐ ܐܕܝܘܡܐ ܒܡܪܥܝܬܐ ܒܐܡܪܝܟܐ، ܘܗܬܘ ܟܬܬܘ ܩܪܝܒܐ ܠܚܕܘܕܐ ܬܡܐ، ܩܝܘ ܗܬܘ ܠܐ ܓܝܬܘܝܬܘ ܐܥܡܐ، ܠܐ ܟܕܪܣܝܬܘ ܐܘ ܡܝܕܢܘ، ܐܕܝܘܡܐ ܕܡܝܢܐ ܗܪܟܐ ܠܘ ܓܘܪܢ ܕܚܙܐ ܠܢ ܫܡܝܥܝܢܐ ܣܬܬ ܡܥܠܝܘܬܐ ܕܚܣܝܘ ܚܙܘܝܐ ܠܟܠܐ ܟܘܒܐ ܒܗܪܐ ܝܪܘܩ ܘܒܚܝܠܐ ܕܐܠܗܐ ܓܬܘܐ ܫܠܘܡܐ ܫܝܢܐ ܐܒܠ ܒܘܠܐ ܓܬܝܡܝ. ܩܝܘ ܐܡܪܝܟܐ ܠܐ ܟܡܚܠܩܘ ܕܘܣܐ ܒܣܦܘܬܐ ܕܚܘܪܝ ܝܘܣܦ ܬܪܙܝ؟ ܗܬܘ ܡܢ ܟܘ ܡܫܓܘܠܝܬܘ ܥܡܘ ܚܣܝܢܘ؟ طبعا ܕܡܫܝܠܝܢܐ ܪܘܚܝܢܐ بأنه ܐܝܢܐ ܩܕ ܢܦܩܘ قرارانܘ كم السماح والغفران، ܟܠܝܪܘܣ ܘܥܠܡܢܝ. ܗܢܘ ܟܫܘܡܠ ܐܢܘܫܐ ܕܟܬܢܐ ܐܕܝܘܡܐ ܡܚܪܡܐ ܡܥ ܥܕܬܘܬܐ، ܘܟܗܢܐ ܡܚܪܡܐ ܕܥܪܝ ܠܟܘܕܢܘ غلطة ܨܚܢܘ سيدنا. ܦܒܘ ܡܝܕܢܘ، ܐܚܢܐ ܚܙܐ ܠܢ ܚܣܝܘ ܩܠܝܡܝܣ ܒܘܫܡ، ܐܒܥܝܢܐ ܡܫܓܘܠܝܢܐ ܐܥܡܐ، ܝܥܢܝ، بعد ما ܢܦܩܘ قرار. ܠܡ ܕܓܘܒ ܠܗ، ܘܐܚܘܢ ܐܠܝܣ موجود ܗܘܐ، ويمكن ܟܬܘܐ 25 ܚܣܝ̈ܐ موجودين، ܐܝܢܐ ܩܕ ܐܒܥܝܢܐ مشغولين ܥܡܗ، ܠܡ ܕܓܘܒ ܠܗ، ܡܠܗ ܬܪܘ ܐܝܣܩ ܘܐܬܘ ܓܒ ܐܘ ܦܛܪܝܪܟܐ. ܚܣܝܘ ܐܩܠܝܡܝܣ ܡܫܓܐ ܠܝ ܥܡܗ عدة نقاط. ܡܠܝ ܠܗ سيدنا، ܠܝ مصلحة ܕܝ ܥܕܬܐ. ܐܚܢܢ ܡܢ ܟܬܠܢ ܟܠܝܦܘܪܢܝܐ، ܐܢܐ ܐܕܝܘܡ ܒܝ ܥܕܬܐ ܕܘ East ܕܐܡܪܝܟܐ، ܡܢ ܟܬܠܝ ܡܕܐ ܒܝ ܥܕܬܐ ܕܚܣܝܐ ܐܘܓܝܢ. ܚܘܙܝܢܐ جماعات ܚܪܝܡܘܝܐ ܡܝ ܥܕܬܐ، ܐܚܢܘܢ̈ܐ، أهل ܡܩܬܠܐ، ܥܡ ܚܕܘܕܐ، ܘܒܝ ܚܣܪܝܕܐ ܟܝܬܢܘܫܐ ܡܘ أهل ܕܝ جماعة ܟܒܥܝ ܫܠܘܡܐ، ܘܚܣܝܐ ܠܟ ܡܓܘܒ. ܢܩܐ ܕܐܡܪ ܝܘܬܘܢܐ ܥܡ ܐܘ مجلس، ܟܬܠܗ مجلس ملي ܘمجلس ملي ܕܝܕܗ، ويمكن ܟܫܘܡܐ ܚܙ ܕܝܕܝ، ܡܫܓܐ ܠܝ ܥܡ ܐܘ هيئة ܕܘ مجلس ܕܝܕܗ، ܕܝ ܥܕܬܐ ܕܡܪܝ ܐܦܪܝܡ، ܡܠܗ ܐܚܢܢ ܠܝܬ ܓܒܝܢܐ، ܝܥܢܝ ܟܒܥܝܢܐ ܗܘܐ ܫܠܘܡܐ ܒܝ ܥܕܬܐ. ܝܥܢܝ ܚܣܝܐ ܐܘܓܝܢ ܠܟ ܡܓܘܒ ܠܓܢ ܠܘ ܫܠܘܡܐ ܕܝ ܥܕܬܐ. ܘܢܦܩ ܝܐ ܩܪܪܢܝ ܟܘܡܢܘ لازم ܡܠܟ ܒܩܪܪܢܝ ܕسيدنا ܘܦܛܪܝܪܟܐ. ܘܕܘ ܣܘܢܗܕܘܣ، مادام ܟܡܝܢܐ ܟܬܠܢ ܦܛܪܝܪܟܐ ܘܟܬܠܢ ܣܘܢܗܕܘܣ، ܡܩܪܪܐ ܗܢܐ ܥܠ ܐܘ ܡܝܕܢܐ ܣܝܡܝ ܫܠܘܡܐ ܒܝ ܥܕܬܐ. لازم ܗܘܐ متقيد، ܐܢܐ شخصيا ܟܘܡܢܘ لازم متقيد ܒܩܪܪܢܝ. مادام ܐܘ ܣܘܢܗܕܘܣ 24 ܚܣܝ̈ܐ موافق ܥܠ ܐܘ ܡܝܕܢܐ. سيدنا ܦܛܪܝܪܟܐ موافق ܠܗ ܥܠ ܐܘ ܡܝܕܢܐ. معقولة ܠܟ ܡܝܢܦܙ ܐܘ قرار؟ ܝܥܢܝ ܐܫܡܗ السماح والغفران، الكليروس والعلماني. ܗܘ ܚܝܘ. ܬܘܕܝ ܫܡܥܘܢ، ܟܬܠܢ تلفون ܚܪܢܐ ܡܝܕܝܢܐ ܠܗ. تفضل. ܒܪܝܟ ܪܡܫܘ، ܟܡܝܢܐ ܠܟܘ، ܡܢ ܟܬܥܡܝܢܐ ܒܝܬ ܬܚܠܣܬܘ؟ ܐܢܐ ܡܘܣܐ ܐܝܕܝܢ ܡܝ ܗܡܒܘܪܓ ܡܐ ܐܠܡܢܝܐ ܟܘܒܝܢܐ. ܫܝܢܐ ܒܫܠܘܡܐ ܒܘܟ ܡܘܣܐ ܐܝܕܝܢ. ܦܩܘܕ. ܒܩܡܝܬܐ ܟܘܡܢܘ ܒܪܟ ܡܘܪ ܠܚܣܝ ܡܥܠܝܐ ܕܟܬܢܐ ܝܬܝܒܐ ܘܠܕܝܦ̈ܐ ܕܘܟ ܐܡܝܩܪ̈ܐ. ܐܠܗܘܢ ܒܪܟ. ܐܠܗܘܢ ܒܪܟ، ܫܝܢܐ ܒܫܠܘܡܐ. ܬܘܕܝ. ܟܬܠܝ ܫܘܐܠܐ ܓܠܒܐ، ܟܬܝܘ ܐܘܠܨܘܝܐ. ܦܩܘܕ ܡܝܩܪܐ ܡܘܣܐ. ܐܢܝ ܟܡܐ ܬܚܪܣܝܬ̈ܐ ܟܘܡܨܝܬܝܢܐ ܥܠܝܟܘܢ. ܐܝܢ. ܟܘܕܪܫܝܬܘ ܐܘ ܫܘܐܠܢܝ ܬܢܝ ܕܟܢܟ ܒܝܢܘܝ ܡܥ ܥܕܬܘܬܐ. ܐܝܢ. ܘܢܘܫܐ ܒܚܙ ܕܝܩܪܝ ܕܙܙ ܠܐ ܟܘܡܡܛܐ. ܐܝܢ. ܐܢܝ ܕܟܬܝܘ ܡܕܐ ܕ13 ܐܫܢ̈ܐ، ܟܬܠܢ ܟܬܘܐ ܒܪܝ ܕܝܪܘܝܐ. ܐܘ ܕܟܬܝܘ ܒܝ ܥܕܬܐ ܕܙܙ، ܟܘܡܫܓܘܠܝܬܘ ܡܝ ܐܡܪܝܟܐ، ܡܝ ܗܘܠܢܕܐ، ܡܝ ܒܠܓܝܟܐ، ܟܘܡܚܘܐ ܗܘܠ ܐܘ ܕܠܐ ܫܡܥܝܢܐ ܕܟܘܡܫܓܘܠܝܬܘ ܥܠ ܛܘܪ ܥܒܕܝܢ ܥܠ ܙܙ. ܐܚܢܢ ܗܘܐ ܡܝܩܪܐ ܡܘܣܐ ܡܘܐܢܣ ܛܪܝܐ ܥܠ ܪܘܚܝ ܐܥܠܝ، ܝܗܘܐ ܠܝ ܬܝܕܝܐ ܕܐܢܐ ܐܕܝܘܡ ܡܘܝܢܐ ܟܠ ܩܛܪܐ، ܟܠ ܒܠܒܠܐ ܐܝܟܐ ܕܟܝܬܐ، ܘܚܩ ܒܝܕܘܟ ܝܘ، ܐܝܢ ܚܝܠܘ ܬܝܕܝܐ، ܦܩܘܕ. ܟܒܥܝܢܐ ܐܘ ܫܘܐܠܝܕܝ ܡܥ ܚܣܝ ܡܥܠܝܐ، ܩܝ ܐܝ ܣܒܘܬܬܐ ܠܐ ܟܘܡܕܪܫܐ ܘܠܐ ܟܘܡܝܬܫܓܠ ܐܥܠܐ. ܦܗܝܡܐ. ܟܝܬܘ ܚܩ ܐܝܒܐ، ܠܝܬܘ ܚܩ ܐܝܒܐ، ܐܘ ܦܪܨܘܦܢܐ ܕܟܬܝܘ ܗܘܠ ܐܘ ܕܒܘ ܕܪܒܐ ܕܝ ܥܕܬܐ ܣܘܪܝܝܬܐ، ܠܡ ܬܪܩ ܠܗ ܬܡܐ ܕܡܐ ܕܝܕܗ، ܟܘܦܫ ܬܚܬ ܐܘ ܩܢܘܢܐ ܕܝ ܥܕܬܐ ܣܘܪܝܝܬܐ. ܦܗܝܡܐ ܡܝܩܪܐ ܡܘܣܐ، ܐܘ ܫܘܐܠܐ ܩܝܘ ܐܝ ܣܒܘܬܬܐ ܠܟ ܡܕܪܫܐ، ܩܝܘ ܐܘ ܫܘܐܠܐ ܠܟ ܡܦܬܚ، غير ܫܘܐܠܐ ܟܬܠܘܟ؟ ܠܐ، ܐܝܢ ܗܘ ܚܝܘ ܟܘܒܥܢܐ ܦܘܢܝܐ ܡܥ ܚܣܝ ܡܥܠܝܐ ܒܝ ܬܚܪܣܬܘܟܘ ܕܫܡܥܝܢܐ ܩܝ ܐܘ ܡܝܕܢܐ ܠܐ ܟܘܡܕܪܫ. ܬܘܕܝ ܣܓܝ ܠܘ ܬܠܦܘܢܝܕܘܟ ܘܬܘܕܝ ܣܓܝ ܠܘ ܫܘܐܠܝܕܘܟ، ܠܠܝܐ ܛܒܐ ܟܡܝܢܐ ܠܘܟ. ܐܒܘܢ ܡܥܠܝܐ، ܟܝܒܘܟ ܕܒܬ ܬܠܦܘܢܝܐ ܟܪܝܐ ܡܕܐ. ܐܢܐ ܚܕ ܦܪܣ ܚܙܘܐ ܡܕܠܝ ܐܕܝܘܡ ܐܝ ܡܫܬܐܠܘܢ ܬܝܕܝܐ ܛܠܒ ܠܝ ܫܒܩܢܐ، ܡܠܝ ܐܝܢ ܚܝܠܘ ܬܝܕܝܐ ܓܠܘܙܡ ܐܢܐ ܦܬܚ ܗܘܢܐ ܐܘ ܫܘܐܠܢܐ. ܡܢ ܦܘܢܝܐ ܟܬܟܘ ܠܗ؟ ܟܘܡܢܘ، ܗܝ ܠܐ ܠܝܬܠܢ ܗܫ، ܟܬܠܢ ܗܫ ܡܝ ܟܠ ܡܕܐ ܒܫܪܘܪܐ. لأنه ܟܘܒܥܝܢܐ ܟܝܬܘ ܒܕܘܟܘܬܐ ܒܕܘܟܘܬܐ ܚܘܕ ܡܠܢ ܡܝܩܒ 97 ܡܠܢ. ܝܥܢܝ ܠܐ ܗܝ ܠܐ ܒܠܓܝܟܐ ܘܠܐ ܐܡܪܝܟܐ ܘܠܐ ܗܘܠܢܕܐ ܬܢܝ ܡܪܘܝ ܠܢ ܡܝܩܒ ܫܒܬܐ ܟܘܡܢܘ، يمكن ܫܡܥܝܬܘ ܐܢܐ شخصيا ܐܘܟܐ ܡܪܘܝ ܠܝ. ܟܝܬܘ ܒܕܘܟܘܬܐ ܒܕܘܟܘܬܐ ܩܛܪܝ ܡܫܚܠܦܐ. ܥܕܬܐ ܣܘܪܝܝܬܐ ܟܬܠܗ ܩܛܪ̈ܐ ܡܫܚܠܦ̈ܐ. ܠܐ ܡܢܟܪܝܢܐ ܐܘ ܡܝܕܢܐ. ܒܝ ܡܕܒܪܢܘܬܐ ܕܝ ܥܕܬܐ ܟܝܬܘ ܩܛܪ̈ܐ ܓܠܒܐ. ܐܢܐ ܩܐ ܟܝܬܘ ܩܛܪ̈ܐ ܡܢܗ، ܟܝܬܘ ܡܝܕܢ̈ܐ ܟܝܒ̈ܐ ܕܟܬܢܐ ܫܪܘܪܐ ܟܝܒ̈ܐ ܟܝܬܘ. ܝܥܢܝ ܒܘ ܓܘܫܡܐ ܕܝ ܥܕܬܐ ܟܝܬ ܟܝܒ̈ܐ. ܘܟܝܬܘ ܡܝܕܢ̈ܐ ܣܢܐ ܕܗܘܢ ܘܓܪܢ. سيدنا، ܫܒܩܢܐ ܡܟܪܢ ܠܘܟ ܟܝܬܘ ܩܛܪܐ ܒܘ ܗܢܐ ܒܘ ܡܝܟܪܘܦܘܢ ܕܝܕܘܟ ܣܬܐ. ܐܢܐ ܚܘܢܐ ܢܓܕ ܡܥܕܠܝ ܠܗ، ܒܣ ܟܬܠܢ